ምና ዲብ አስመረ ለመርከዙ ተለቪዝዮን ኤሪትርያ ቃድረት ሰላመትነ ከበቶ ሓይሳም ወሓይሳት እብ ወክድ ስቱድዮና አክል ሕድ ሰዓት 8 ገብአ ህላ። ናይላ ሰዓት አክባር ትግረይት እግል እቅረአኩም ቱ። ሰልፍ ለዐበይ ርእስ ለአክባር እቡ እግል ነአስተብዴ። ኤሪትርያ ዲበ ራቀቦት አንበጣ ስኒ ክምሰል ጌሰት ሸረሐ። ዲብ ሳዋ ተቅይም ወራታት መድረሰት ዋርሳይ ይከአሎ ሳዋ ሰርገላ። ናቅፋ እጅትማዕ ሓለት ምስኩናም ገብአት። ዲብ ኒውዚላንድ ህጁም ዲብ ምስግድ ገብአ። ቅጣዕ ቃዛ ለክፍ እስራኤል ጀረ ዲቡ። ብሪጣንያ ፈጊር ምን እትሓድ ኦሮባ ተአትመድድ። ዲብ ተፋሲሉ እግል ንትዓዴ፣ ኤሪትርያ ለዐለት ፈርሀት ዝህረት አንበጣ፣ ዐፍወን፣ ኤሪትርያ ለዐለት ፈርሀት ዝህረት አንበጣ ባዶብ ክምሰል ራቀበታ፣ ዲብ መነዘመት ነብራ ወሐርስ መነዘመት መጅልስ ቅራን፣ ካትብ ትንፊዚ መፎድየት መንጠቀት ምግባይ መራቀበት አንበጣ ባዶብ አሰይድ ማእሙን አልዓላዊ ሸርሐ። ሓለት አንበጣ ባዶብ ኤሪትርያ ውዛረት ሐርስ እግል ራቀቦቱ ለወዴቶ ጅህድ ምን ቅሩብ እግል ልርኤ ለመጽአ አሰይድ ማእሙን፣ እግል ዔማታት አክባር ዲባ ሀበዩ ሙእተመር ሰሕፊ፣ ዲብ ዝያድ 32 እልፍ ሄክታር ለዐለት ፈርሀት አንበጣ ባዶብ እግል ትትራቀብ ወትትሀወን ለሰርገለቶ ወራታት ዕውልት ክምሰል ዐለት እንዴ ሸርሐ፣ አንበጣ ባዶብ እብ ጠቢዐት ፈርሀት መዓዳይ ሕዱድ ሰበት ቱ፣ ለጅህድ እግል ለአተላሌ ላዝም ክምሰልቱ ወደሐ። ኤሪትርያ፣ ሱዳን፣ ስዑድያ፣ ምስር ወየመን ዲባ እግል መትፋራይ አንበጣ ውጡይ ላቱ ድዋራት እቱ ለሀለያ ወጅህድ ወመዓወነት ክምሰል ለአትሐዝየን እንዴ ሐበረ ሰይድ ማእሙን፣ ዲባ ሐልፈው ሰለስ ዋሬሕ ዲብ ድዋራት 80 እልፍ ሄክታር ለጸንሐት ፈርሀት እንዴ ዘክረ፣ እግል ጋብሆት ወጋልጸጾታ ፍንጌላ ድወል ወብዕድ ድወል ለመንጠቀት ዳይመት ናይ ሕበር ወታመት መዓወነት እግል ለአድምና ክምሰል ወጅብ አፍሀመ። አንበጣ ባዶብ ለትፈረ እቱ አካን ፋይሐት እግል ተየኖት ወትራቀበ ሄኒ ስዱድ ክምሰልቱ እንዴ ሸርሐ ሰይድ ማእሙን፣ ዶር ናይላ ዲብ ተየኖት እንዴ ትፈረረው ሐብሬ ሻፍገት ለልሀይቦ ዐቡ ክምሰልቱ እንዴ ሐበረ፣ ዲብ ኤሪትርያ ለርአዩ ዶር ናይላ መተይነት ሐመዳ። መፎድየት ምግበይት መንጠቀት ዳፍዖት አንበጣ ባዶብ ዲብ 16 ደውለት በህለት ኤሪትርያ፣ ኢትዮጵያ፣ ሱዳን፣ ስዑድያ፣ የመን፣ ጅቡቲ ወብዕዳት አንበጣ ባዶብ እብ ዱቅሪ ወወለት ገበይ ለመጽአን ድወል ለትከምክም እት ገብእ መክተባ መርከዚ ዲብ አልቃሂረ ምስር ቱ። ዲብ ኩሉ ወጠን ለሀለያ መዳርስ ካልአይት ደረጀት ናይ 11 ፈስል ድራሰቶም ለአትመመው ደረሰ እንዴ ከበተት እግል እምትሓን ሻደት ለተአዳሌ መድረሰት ዋርሳይ ይከአሎ ሳዋ ዲብ ዮም 12 ወ13 ማርስ ወራታት አቃየመት። ዲባ እግል ኩሉ አፍርዓት አቃሊም ለመጽአው መስኡሊን ክደማት እጅትማዕየት ወእዳራት አቃሊም፣ አፍርዓት ውዛረት ተዕሊም፣ ውሕደት መዳርስ ካልአይት ደረጀት ወከይል መሕበር ወጠን ወብዕዳም ለሐድረው እቱ እጅትማዕ ተቅይም፣ ሙዲር ለመድረሰት ሙደርስ ርእሶም ገብረሂወት፣ ዮም ዓመት ምን 103 መድረሰት ካልአይት ደረጀት ለመጽአው 50.3 ምእተይት አንሳት ለብእቶም 13,559 ደረሳይ እንዴ ትከበተት ተአደርስ ክምሰል ዐለት እንዴ ሸርሐ፣ ኢመትየማም መደርሲን ዲብ ወክዱ ቅያስ ሐሊፍ ድሁር፣ መሻረከት አንሳት ድህርት ዲብ መዳርስ ካልአይት ደረጀት ለልትርኤ መሻክል ክምሰልቱ እንዴ ሐበረ፣ እብ ተውሳክ፣ ፍገሪት መዳርስ ቦርዲን ናቅስ ሰበት ህሌት መትሐሳር ፍንቱይ እግል ልትሀየበን፣ እተ ክምሰሉማ ዲብ ተዕሊም አሳሲ ለትወቀለት ክሰት ረስማል ወጅህድ እግል ልግባእ ውዛረት ተዕሊም ወሰብ ሽርከት አውለውየት እንዴ ሀበው እግል ልሽቀው እቱ አትፋቀዳ። መሽተርከት እብ ጀህቶም ደረሳ ዕዉታም ወመጃግረት እግል ልግብኦ፣ ዲብ አቃሊም ለሀለያ መዳርስ ካልአይት ደረጀት እግል ልጃህዳ ተዕሊም ስነት እበ ትወቀለት እግል ለአተላሌ፣ ዲብ መድረሰት ዋርሳይ ይከአሎ መክተብ ዲጂታል እግል ትዳሌ ለልብል ወብዕድ አፍካር ቀደመው። ወዚር ተዕሊም አሰይድ ሰመረ ርእሶም ዲብ አስመዐ ከሊመት፣ ሕኩመት ዲብ ኩሉ ድዋራት ዐድና እግል ኩሉ መዋጥን እክል ሕድ በክት ለለህይብ መዳርስ ከስት ክም ህሌት እንዴ ሐበራ፣ ዲባ ተቅይም ኩሎም ዲብ አቃሊም ለሸቁ ጅሃት ተንፊዝየ ሽሩካም ሰበት ህለው መክሰቦም እንዴ ሐፍዘው፣ ለዐለ እግሎም ነዋቅስ እንዴ አርትዐው እግል ዝያድ ፍገሪት እግል ልክዶም አትፋና። መድረሰት ዋርሳይ ይከአሎ ሳዋ ምን ተአነብት ዝያድ 200 አልፍ ደረሳይ እንዴ ትከበተት ክምሰል አድረሰት ወሳይቃ ለሐብር። አህምየት መትከምካም ምሕርበት ሐርብ ምስኩናም ዲብ መሕበር ወዶሩ ዲብ እጅትማዕ ወእቅትሳድ ለከስስ እጅትማዕ ዲብ መዲነት ናቅፋ ሰርገላ። ምስኩናም እብ አፍራድ ለወደዎ ሸቀል ክምሰል ኢለአዳሜዕ እንዴ ሐበራ፣ መስኡል መሕበር ምስኩናም ሐርብ ምሕርበት ኤሪትርያ ዲብ ምዲርየት ናቅፋ ሰይድ መሐመድ ሓምድ፣ ምስኩናም መትነፋዕት ናይላ እግል ዐቦቶም እብ ሕኩመት ወመዋጥኒን ሕሱራም ለትገብእ ሰደይት እግል ልግብኦ፣ ዲብ መሕበር እግል ልትከምከሞ ላካ። መስኡል መክተብ ክደማት እጅትማዕየት ዲበ ምዴርየት አሰይድ ተስፋይ እዮብ እብ ጀህቱ፣ መስኩናም መናበረት ሳብተት እግል ለሓልፎ ወርሖም እግል ልቅደሮ ለገብእ ጅህድ እግል ልትዐወት ዲብ መሕበር እግል ልትከምከሞ ወልትነዘሞ እንዴ አትፋቀዳ፣ ምጅተማዕ ለትትሐዘ ሰደይት እግል ሊደ እግሎም አትፋቀዳ። ሙሽተርከት ሄኒ እብ መትከምካም ዲብ መሕበር እግል ልርኮቦ ለወጅብ ሰደይት ረክቦ ክምሰል ኢጸንሐው እንዴ ሐበረው፣ እተይ ለረክቦ ምኑ ሸቅል ለረክቦ እበ መዓወነት ናይ ኩሎም ጀሃት ሕኩመት ወምጅተማዕ እግል ኢትትፈንተዮም ፋነው። ፈሬዕ መሕበር ምስኩናም ምሔርበት ኤሪትርያ ዲብ ምዴርየት ናቅፋ፣ ዲብ ግድላ ስላሕ ወሕሽመት ስያሰት ለመስከነው ዝያድ 100 አንፋር ለቡ መሕበር ቱ። እት መዲነት ሐጋት አህምየት ለመድ ቅራአት ወዲበ ከሲብ አምር መጃግረት ለከስስ ሰሚናር እግል ደረሳ ካልአይት ደረጀት ናይለ መድረሰት ገብአ። ቅራአት ታምም ወዴካ ሐንቴላ ትብል ስቅራት ለትነዘመ ሰሚናር፣ እብ ቅራአት ለትረሸደ አምር ኔብራይ ሰበቱ ደረሳ መጦር ተዕሊም አካዳሚ ኦሮ ከእብ ምዩሉ አክትበት እግል ልቅሮ ዲብ መደት ንእሾም ለመድ ቅራአት እግል አስብቆቶም ላከው። አህምየት ቅድየት ቅራአት እንዴ ሸርሐው ለመመቅርሐት፣ ቅራአት ምህም ጋር ዲብ ሐያት ሰበት ተ፣ ዋልዴንመ አጀኒቶም እግል ለአትናዩቶም አትፋቀዳ። መድረሰት ካልአይት ደረጀት መዲነት ሐጋት መክተበት ዲጂታል እንዴ አቴት ወእንድያት እንዴ አሰሰት ለመድ ቅራአት ዲብ ደረሳሀ እግል ተአስብቅ ከድም ክምሰል ህሌት ወኪል ኤሬና ምነ አካን ሐበራ። መክተብ መሕበር ወጠን አዋልድ አንሳት ኤሪትርያ ዲብ ምዴርየት ገልዓሎ ዲብ እዳረት ደዋይሕ በዳ ዲብ ሀወኖት ዐዋዲ ዴራይ ወመሻክሉ ለጸንሐ ፈህም ለዋቅል መሓደራት ነዘመ። መስኡለት መሕበር ወጠን አዋልድ አንሳት ኤሪትርያ ዲባ ምዴርየት አሰይዳ ጀሚላ ሳሌሕ፣ ህዳይ ስነት አዳም ለኢባጽሐያ ክሽቦ አንሳት ወብዕድ ምነ እግል ልሸነክ ለቡ፣ ዲብ አንሳት ዲብ ገሮብ ወዐቅል ደረር ለአጀሬ ክምሰልቱ እንዴ ሐበረት፣ ልሰርገል ለሀላ ጅህድ ሕበር ለከስስ ተውዴሕ ሀበት። መሽተርከት እብ ጀህቶም ለዝህረት እግል ትትሀወን ለልሰርገል ዲብ ዐቦት ፈህም ለረከዘ ወራታት ኩሉ ጀሃት ምጅተማዕ ሰበት ከስስ፣ እብ ለደቀበት እግል ለአተላሌ አትፋቀደው። ሻምፕዮን ብድረ ዐጀላት አፍሪቃ ሰነት 2019 ዮም ጅምዐት 15 ማርስ እብ ብድራ ወቅት ናይ አፍሪቃ አንበታ። ፈሪቅ ወጠኒ ኤሪትርያ ዲብ ብድራ ኤሊት ውላድ መዳልየት ደሀብ እንዴ ነሰው፣ ሴዕ ሰነት አሰር አድሕድ ለተዐወተት 46.6 ኪሎ ሜትር ለገልበበት መሳፈት አንፋር ፈሪቅ ወጠኒ ኤሪትርያ፣ መትባድረት ሲራክ ተስፎም፣ ሜሮም ተሸሜ ወመክሰብ ደበሳይ ክምሰሉመ ያዕቆብ ደበሳይ፣ ዲብ ሰዓት 46 ኪሎ ሜትር ዲብ ገይሶ፣ እብ ሐቴ ሰዓት 42 ሳንየት ብድራሆም አትመመው። ካልአይት ደረጀት ለጸብጣ ፈሪቅ ሩዋንዳ ዲብ ገቢእ መዳልየት ወረቅ፣ ኢትዮጵያ ሄኒ ሳልሰይት እንዴ ፈግረት መዳልየት ነሐስ ሰርገለት። አርበዕ ፈሪቅ ወጠኒ ለሻርከው እቱ ብድረ ኤሊት አንሳት ሄኒ ፈሪቅ ወጠኒ ኢትዮጵያ ልትዐወት ዲብ ሀላ፣ ኤሪትርያ ካልአይት ወግብለት አፍሪቃ ሳልሰይት ደረጀት ጸብጠያ። እት ብድራ ጂኔር ውላድ ወአዋልድ ፈሪቅ ኢትዮጵያ አወላይ፣ ፈሪቅ ኤሪትርያ ካልአይ እንዴ ገብአው ብድራሆም አትመመው። ሻምፕዮን አፍሪቃ ሰነት 2019 ሰንበት ንኢሽ 16 ማርስ እብ ብድራ ሜክሲድ ሪላይ ብድራ መትከብተት እግል ለአተላሌ ቱ። እለ ብድራ እላ ሰለስ አዋልድ ወሰለስ ውላድ ዲብ ልትከቦቶ ለወድዋ ዲብ ገብእ፣ ዮም ዓመት እብ መሕበር ብድራ ዐጀላት ዐለም ለአንበተት ፈሪቅ ወጠን ኤሪትርያ ዲብ እለ ብድራ እላ ምን ውላድ መትባድራይ ዳንኤል ተክለሃይማኖት፣ ሜሮን ተሸሜ ወብንያም ግርማይ ተአሻርክ ተህሌት፣ ምን አዋልድ አንሳት ሄኒ ሞሳና ደበሳይ፣ ዳሴት ኪዳኔ ወዜነብ ፍጹም እግል ልሻርካ ቱ። ሐይሳም መተቅብለት አክባር ዐድ እትለ ተምም ሀላ፣ ሐቆላ መትዐደይት አክባር ካርጅ። እት ኒውዚላንድ ዮም 15 ማርስ ዲብ ክልኦት ጃሜዕ እባ ገብአ ህጁም አስልሐት ከፊፍ ምን ለውሕዶ 49 ነፈር ክምሰል ቀተለው ሀይአት ለዐድ እንዴ ሐበረያ ዔማታት አክባር ሸርሐያ። ዲባ መደት ለህጁም ዲብ ጃሜዕ ሐድ 400 ነፈር ክምሰል ዐለው ሕኩመት ለዐድ እንዴ ሐበረት፣ 10 ዲብ ጃሜዕ ለኦሮት ወ30 ዲባ ካልኣይ ክምሰል ቀተለው ወብዝሓም ክምሰል ቀተለው አተአመረት። ፖሊስ ኒውዚላንድ እተ አፍገረዩ ሸሬሕ፣ ለህጁም ለወደው አንፋር ልትነዐው ክምሰል ዐለው እንዴ ሐበረው፣ ምስለ ህጁም ዕላቀት ለቦም አርበዕ ነፈር ክምሰል ጸብጠው ሸርሐው። ስካን ሄኒ ለብቆት አምን ውህቱ ለሰበበዩ መሻክል እስክ ልትሀወን ዲብ አብያቶም እግል ልጽንሖ ፖሊስ አማውር ሓለፈው። ርኢሰትለ ዐድ ዲብ ተእሪክ ኒውዚላንድ ሰፍሐት ጸላም ተ እትብል ሐቆለ ሰቀተ፣ አምና እግል ልትአከድ ለጅህዶም ለህጁም ለወደው ዲብ ቃኑን እግል ልብጠሮ ለገብእ ጅህድ እግል ልትደቀብ አማውር ሓለፈት ከህሌት። ዴሽ እስራኤል ዮም 15 ማርስ ጽቤሕ ምድር ዲብ ቅጣዕ ቃዛ ለክፍ ክምሰል ወዳ ዔማታት አክባር ሸርሐያ። ለዴሽ ለህጁም ምን ቃዛ ለተለከፈያ ክልኤ ሮኬት ዲብ መዲነት ተል አቪቭ ሐቆለ ከረያ፣ ክም በሊሱ ለነሰዩ አህዳፍ ሐማስ ለአመመ ክምሰል ዐለ አትአመረ። ለዲብ ተልአቪቭ ገብእ ህጁም ሮኬት ሐቆላ ዲብ ሰነት 2014 ዲብ ፍንጌ ዴሽ እስራኤል ወሐማስ ለገብአ ደግሽ ዐስከሪ ናይ ሰልፍ ክምሰልቱ ተቃሪር እት ለሐብሮ፣ አዜመ ሐርብ እግል ኢለቅነጽ ለለአፈርህ ክምሰልቱ ሐበረው። ዴሽ እስራኤል ዲበ አፍገረዩ ሸሬሕ፣ እበ ናይ ሮኬት ህጁም ለጀሬት መደረት ክምሰል አለቡ ለሐብር እት ሀላ፣ እብ እስራኤል ዲበ ቅጣዕ ቃዛ ለወዴቶ ለክፍ ላኪን መብናእ ክምሰል ደመረ እብ ዕንቶም ለረአው ሸዋሂድ አከደው። ዴሽ እስራኤል እግል ሐማስ መስኡልየት ለህጁም ለራፍዖ እት ሀላ፣ ሐማስ ላኪን ክምሰል ኢወደዩ ሕቡር ሀላ። ዲብ ዮም 12 ማርስ፣ ሕኩመት ርኢሰት ውዘራእ ቴሬዛ መይ ምስል መፈወድየት እትሓድ አውሮፓ ለበጽሐቶ ስታት እትፋቅየት ለነክር መጅልስ ብሪጣንያ፣ ዮም 15 ማርስ ዲባ ወደዩ ጀልሰት፣ ለዐድ ምን ዕድውየት ለእትሓድ ለትፈግር እቱ ወክድ ንሳዕ ክምሰል ሀላ ወንሳዕ ዋጅብ ዕምሩ ክምሰል ይአትመመ ቀረራ። እምብል እሊ መጅልስ ብሪጣንያ፣ ዲበ ቅድየት ሐዲስ ሕርያን ገቢል እግል ልግባእ ለትቀደመ ይማም 334 እብ 85 ሶት ነክረዩ። እብሊ እተ መጽእ ዮም 18 ማርስ እግል ልግባእ ኢቱን ለዐለ ፈግር ብሪጣንያ ምን እትሓድ አውሮፓ፣ ዲብ ዮም 30 ዩንዮ ሰነት 2019 ክምሰል መደደ ገብአ። ናይ ዮም ምሴት አክባር ትግረይት እትላ ታምም ሀላ። ምስላ ተሌ በርናምጃት ምሴት ኬር ወበርከት ደሐን አምሱ።